ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܡܘܚܒ̈ܐ، ܦܪ̈ܓܢܐ ܘܚܙܝܢ̈ܐ. ܒܬ ܐܬܚ ܩܐܠܘܟܘܢ ܚܕܒܫܒܐ ܕܐܫܬܐ ܕܩܝܛܐ، ܘܐܝܟ ܕܒܚܙܝܐ ܝܘܚ ܠܐܟܐ ܡܪܡܝܬܐ ܕܪ̈ܙܐ ܝܠܗ ܪܡܪܚ ܡܪܝ ܡܠܟܐ. ܚܪܬܐ ܥܘܢܝܬܐ ܕܩܢ ܟܒܠܚ ܘܩܪܝܢܢ ܗܪ ܐܝܟ ܥܪܘܒܬܐ ܕܚܡܫܐ ܝܗܘܐ، ܘܗܪ ܒܐܬܝܐ ܝܠܗ ܓܘ ܟܠ ܫܒܘܥܐ، ܩܠܗ ܪܒܐ ܣܢܝ ܬܪܝ ܬܠܬܐ ܩܠܢ̈ܐ ܐܝܬ ܠܗ. ܟܗܢܐ ܟܢܫܘܢ ܙܕܝܩܘܬܐ ܘܙܕܝܩܐ ܟܫܘܚܐ، ܟܗܢܐ ܩܕܝܫܐ ܐܫܚ ܬܪܬܟܘܢ ܡܢ ܣܥܬܐ ܕܥܘܠܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܟܗܢܐ ܩܕܝܫܐ ܐܫܚ ܬܪܬܟܘܢ ܡܢ ܣܥܬܐ ܕܥܘܠܐ. ܘܚܪܬܐ ܒܚܙܝܐ ܝܘܚ ܫܘܪܝܐ ܗܪ ܐܝܟ ܚܕܒܫܒܢ̈ܐ، ܙܘܡܪܐ ܐܝܟ ܚܕܒܫܒܢ̈ܐ. ܚܪܬܐ ܐܝܬܠܢ ܥܘܢܝܬܐ ܕܐܘܢܓܠܝܘܢ ܒܩܠܐ ܪܒܐ، ܩܠܐ ܕܒܫܠܝܚܐ ܓܘܝܐ ܝܠܗ، ܠܐܟܐ ܕܘܠܗ ܡܘܬܒܐ ܒܩܠܐ ܪܒܐ، ܣܒܒ ܒܚܙܝܐ ܝܘܚ ܫܘܒܚܐ ܕܝܗ ܝܠܗ ܒܫܠܝܚܐ ܓܘܝܐ. ܚܪܬܐ ܥܘܢܝܬܐ ܕܪ̈ܙܐ، ܩܠܐ ܕܐܘܕܐ ܝܠܗ، ܘܗܕܟܐ ܝܠܗ ܩܠܗ: ܡܣܐ ܠܬܒܝܪܐ ܠܒܐ ܘܥܨܒ ܟܒܝܗܘܢ، ܐܢ ܣܡܐ ܕܡܘܬܐ ܢܫܬܘܢ ܠܐ ܢܗܪ ܐܢܘܢ. ܣܡܐ ܕܬܝܒܘܬܐ ܝܗܒܠܗ ܡܪܢ، ܐܣܘܬܐ ܡܗܝܪ̈ܐ ܐܝܬܝܗܘܢ ܟܗܢ̈ܐ ܕܥܕܬܐ. ܐܝܢܐ ܕܡܟܐ ܒܣܛܢܐ ܒܟܐܒܐ ܕܥܘܠܐ، ܢܝܬܢ ܚܘ ܚܘܪܬܐ. ܬܠܡܝ̈ܕܐ ܘܕܐܣܝܐ ܚܟܝܡܐ ܗܢܘܢ ܡܐܣܐ ܠܗ ܒܣܡܐ ܪܘܚܢܐ. ܐܗܐ ܩܠܐ ܕܪܒܐ ܝܬܒ ܓܘ ܨܠܘܬܐ ܕܪܡܫܐ، ܩܠܐ ܕܐܘܕܐ ܠܗ ܡܝܘܬܐ ܠܒܪܐ ܕܦܪܩܢ ܡܢ ܫܘܒܐ ܕܡܘܬܐ ܕܚܕܘܢܢ ܒܚܛܗ̈ܐ. So، ܚܪܬܐ ܐܚܘܢܘ̈ܬܢ ܐܝܬܠܢ ܥܪܘܒܬܐ ܕܐܫܬܐ ܕܩܝܛܐ، ܕܝܠܗ ܕܘܟܪܢܐ ܕܪܒܢ ܝܘܣܦ ܒܘܣܢܝܐ، ܬܠܡܝܕܐ ܕܪܒܢ ܡܘܫܐ ܕܒܝܬ ܨܝܕܐ، ܘܕܪܒܢ ܝܘܚܢܢ ܒܪ ܟܠܕܘ، ܘܒܝ ܥܒܕܝܢ ܡܪܐ ܕܘܟܪܢܐ ܠܡܪܝ ܫܡܥܘܢ ܒܪ ܨܒܥܝܐ. ܐܚܘܢܘ̈ܬܢ، ܩܪܝܬܘܢ ܠܗ ܬܫܥܝܬܐ ܕܝܘܣܦ ܒܘܣܢܝܐ، ܕܝܪܝܐ ܝܘܣܦ ܒܘܣܢܝܐ ܘܪܒܢ ܝܘܚܢܢ ܒܪ ܟܠܕܘ، ܒܥܓܒܝܬܘܢ ܡܢ ܚܝܘܬܐ ܕܩܕܝܫܘܬܐ ܕܐܢܝ ܪܒܢ̈ܐ ܕܥܕܬܐ ܕܡܕܢܚܐ ܕܚܝܐ ܗܘܘ، ܥܓܒܘܝܬ̈ܐ ܕܝܢܐ ܦܠܝܚܐ ܕܡܘܚܐ ܕܒܪܢܫܐ ܡܟܠܝܐ ܠܗ ܒܚܝܠܐ ܕܡܪܢ. So ܗܘ ܒܪܝܟܐ ܫܡܐ ܕܡܪܢ ܐܘܢ ܕܦܠܚ ܠܗ ܚܝܠܐ ܓܘ ܕܐܢܝ ܩܕܝܫ̈ܐ ܩܐ ܚܩܪܐ ܕܫܡܗ. ܘܚܪܬܐ ܐܝܬܠܢ ܕܘܟܪܢܐ ܕܡܪܝ ܫܡܥܘܢ ܒܪ ܨܒܥܝܐ ܠܐܟܐ. ܡܪܡܝܬܐ ܕܪ̈ܙܐ ܫܚܠܘܦܐ ܝܠܗ ܒܚܙܝܐ ܝܬܘܢ، ܣܒܒ ܥܪܘܒܬܐ ܕܕܘܟܪܢܐ ܝܠܗ، ܣܒܒ ܡܘܬܒܐ ܫܡܝܐ ܡܫܬܥܝܢ ܫܘܒܚܐ ܕܐܠܗܐ، ܘܥܩܒܬܐ ܕܝܗ ܒܙܝܚܐ ܟܠܗ ܐܝܟ ܕܘܟܪܢܐ. ܥܘܢܝܬܐ ܕܩܢܟܐ ܒܣܗܕ̈ܐ ܕܒܪܐ، ܒܚܙܝܐ ܝܬܘܢ ܐܚܘܢܘ̈ܬܝ ܒܩܠܐ ܕܣܗܕ̈ܐ ܕܒܪܐ، ܘܩܠܐ ܗܕܟܐ ܟܐ ܦܙܡܝ ܠܗ: ܡܫܒܚ ܒܡܪܘܡܐ ܡܪܝܐ، ܠܥܠ ܒܡܪܘܡܐ، ܨܕܥܝ ܪܐ ܕܘܟܪܢܟ ܐܘ ܐܘܢ، ܥܡ ܟܐܢ̈ܐ ܕܢܨܚ ܘܙܟܐ، ܥܡ ܣܗܕ̈ܐ ܕܬܟܠܠ ܓܠܘܢܐ ܒܪܘܡܐ، ܡܘܪܬ ܠܟ ܡܠܟܐ ܡܫܝܚܐ ܕܪܚܡܬܝ. ܘܚܪܬܐ ܫܘܒܚܐ ܕܝܗ: ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܣܗܕ̈ܐ ܙܗܝܐ ܘܩܕܝܫ̈ܐ ܐܬܠܝܛ̈ܐ ܕܗܝܡܢܘܬܐ، ܥܒ ܪ̈ܚܡܐ ܡܢ ܐܠܗܐ، ܕܢܫܕܪ ܠܢ ܥܘܕܪܢܐ ܘܢܚܝܠ ܠܢ ܡܚܝܠܘܬܐ، ܒܪ̈ܚܡܐ ܫܦܝܥܐ ܕܛܝܒܘܬܗ. ܠܐܟܐ ܟܕ ܝܠܗ ܒܐܡܪܐ: ܠܥܠ ܒܡܪܘܡܐ، ܨܕܥܝ ܪܐ ܕܘܟܪܢܟ ܐܘ ܐܘܢ. ܚܒܪܐ ܕܐܘܢ ܝܥܢܝ ܐܘ ܒܒܐ، ܡܢܝ ܕܥܒܕ، مثلا ܐܢ ܝܠܗ ܫܡܥܘܢ ܒܪ ܨܒܥܝܐ ܒܬ ܐܡܪܬ ܫܡܥܘܢ. ܐܡܪܬ ܐܘ ܫܡܥܘܢ ܝܢ ܐܘ ܡܘܫܐ ܕܪܒܢ ܡܘܫܐ، ܝܢ ܒܬ ܐܡܪܬ ܐܘ ܝܘܣܦ ܕܝܘܣܦ ܒܘܣܢܝܐ، ܝܢ ܐܘ ܝܘܚܢܢ ܒܪ ܟܠܕܘ. ܗܝ ܥܕܢܐ ܡܨܬ ܡܬܬ ܠܗ ܒܫܘܦܐ ܕܐܘ ܐܘܢ، ܟܠܝܬܐ ܝܠܗ ܡܢܝ ܕܙܝܘܚ. ܐܢ ܠܐ ܒܥܝܬ ܒܬ ܫܒܩܬ ܠܗ ܐܘ ܐܘܢ، ܝܢ ܐܡܪܬ ܐܘ ܐܒܗ̈ܬܐ، ܐܝ ܒܟܝܦܘܟ ܝܠܗ ܕܐܟܝ ܒܙܝܚܬ ܕܘܟܪܢܐ ܕܡܢ ܕܥܒܕܐ، ܡܨܬ ܡܬܬ ܠܗ ܒܫܘܦܐ ܕܚܒܪܐ ܕܐܘܢ ܠܐܟܐ. ܚܪܬܐ ܐܝܬܠܢ ܩܪܝܢܐ ܘܚܒܪܐ ܕܝܗ ܒܪ ܣܝܪܐ، ܡܘܬܒܐ ܝܠܗ ܕܝܠܗ ܚܕ ܡܢ ܣܦܪ̈ܐ ܩܢܘܢܝ̈ܐ ܕܐܬܝ ܓܘ ܥܬܝܩܬܐ، ܝܐܡܪܚ ܠܗ سفر ابن سيراخ، ܘܚܕ ܚܟܡܬܐ ܕܓܘܗ ܡܥܓܒܢܬܐ، ܝܥܢܝ ܕܡܓܕ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ عهد القديم، ܕܝܠܗ ܡܘܬܒܐ ܣܦܪܐ ܕܒܪ ܣܝܪܐ ܘسفر الحكمة، ܣܦܪܐ ܕܚܟܡܬܐ ܡܥܓܒܢܐ ܝܠܗ ܥܩܠܕܪܘܬܐ ܕܓܘܗ. ܗܪ ܡܐܟ ܐܝܢܐ ܡܐܟ ܣܦܪܐ ܕܡܠܟܐ ܫܠܝܡܘܢ، ܕܡܬܠ̈ܐ ܘܕܩܘܠܬ، ܗܪ ܡܐܟ ܕܐܢܝ ܝܢܐ، ܒܣ ܐܢܝ ܒܘܫ ܝܢܐ ܚܕܟܡܐ detail ܒܚܝܘܬܐ ܕܒܪܢܫܐ ܗܡܙܘܡܐ ܝܢܐ. ܫܘܪܝܐ ܒܩܠܐ ܟܐ ܙܝܚ، ܒܩܠܐ ܕܘܟܪܢܐ ܟܐ ܙܝܚ، ܘܗܕܟܐ ܟܐ ܦܐܫ ܐܡܝܪܐ، ܒܬ ܐܡܪܢ ܚܕ ܒܝܬܐ ܡܢܗ. ܢܗܘܐ ܚܠܦܢܐ ܙܪܥܐ ܒܬܪ ܥܠ ܕܘܟܪܢܗ ܕܫܠܝܚܢ ܝܩܪ ܒܙܡܝܪܬܐ ܗܢܓܐ ܕܪܘܚܐ، ܗܠܠܘܝܐ. ܗܢܓܐ ܗܠܠܘܝܐ، ܗܠܠܘܝܐ. ܘܡܟܡܠܬ ܐܝܟ ܗܕܟܐ. ܚܪܬܐ ܐܝܬܠܢ ܙܘܡܪܐ ܒܩܠܐ ܕܚܕܒܫܒܢ̈ܐ، ܐܝܬܠܢ ܥܘܢܝܬܐ ܕܐܘܢܓܠܝܘܢ ܒܩܠܐ ܕܫܠܝܚ̈ܐ ܕܓܘܬ. ܚܪܬܐ ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠܐ ܕܒܠܡܝܢ̈ܐ. ܫܪܝܬܗ ܝܠܗ ܒܠܡܝܢ̈ܐ، ܐܝܢܐ ܫܘܒܚܐ ܕܝܗ ܠܐ ܝܠܗ ܒܩܠܐ ܕܒܠܡܝܢ̈ܐ. ܒܚܙܝܐ ܝܘܚ ܫܘܒܚܐ ܕܝܗ ܒܘܫ ܪܚܛܐ ܝܠܗ. So، ܫܪܝܬܗ ܒܩܠܐ ܕܒܠܡܝܢ̈ܐ ܣܢܝܐ ܝܠܗ، ܐܝܢܐ ܫܘܒܚܐ ܦܝܫܐ ܐܡܝܪܬܐ ܒܩܠܐ ܡܫܚܐ، ܝܢ ܝܕܥܝܬܘܢ ܒܚܕ ܩܠܐ ܡܨܝܬܘܢ ܙܡܪܝܬܘܢ ܠܗ، ܙܡܘܪܘܢ ܠܗ ܐܚܘܢܘ̈ܬܝ. ܓܪܒܚ ܐܚܢܢ ܚܙܚ ܡܠܚܡܚ ܠܗ ܚܕ ܩܠܐ. ܩܠܐ ܕܒܠܡܝܢ̈ܐ ܗܕܟܐ ܝܠܗ: ܬܘܢ ܫܒܚ ܠܡܪܝܐ، ܢܘܕܐ ܠܗ ܠܡܫܝܚܐ، ܕܝܗܒ ܠܢ ܦܓܪܗ ܘܕܡܗ، ܘܫܘܐ ܠܢ ܛܝܒܘܬܗ ܠܡܘܗܒܬܐ ܕܠܘܕ ܓܢܣܢ. ܫܘܒܚܐ ܕܝܗ ܝܠܗ ܒܩܠܐ ܡܫܚܐ: ܐܦܢ ܫܠܚܝܬܘܢ ܢܟܬܝܟܘܢ ܗܢܐ ܒܪܝܐ، ܐܠܐ ܠܐ ܬܫܠܚܘܢ ܐܨܠܟܘܢ ܓܘܝܬܐ ܥܡܝܕܐ. ܐܢ ܕܝܢ ܠܗܢܐ ܙܝܢܐ ܟܣܝܐ ܠܒܝܫܝܬܘܢ، ܡܚܫܘܠܐ ܕܢܣܝܘܢܐ ܕܣܓܝܐ ܝܠܗ ܢܟܣܢܟܘܢ، ܕܝܕܥܝܬܘܢ ܕܡܠܐ ܫܡܥܬܘܢ، ܕܝܕܥܝܬܘܢ ܕܡܢ ܕܒܚܐ ܚܝܐ ܐܟܠܬܘܢ، ܐܙܕܗܪ ܡܢ ܒܝܫܐ ܕܕܠܡ ܢܫܪܥܟܘܢ ܐܝܟ ܕܐܦ ܠܐܕܡ، ܢܘܪܝܐ ܢܥܒܕܟܘܢ ܠܗܝ ܡܠܟܘܬܐ ܫܒܝܚܬܐ، ܠܗܘ ܓܝܪ ܢܘܟܪܝ ܡܢ ܦܪܕܝܣܐ ܠܐ ܬܘ ܨܒܠ ܡܢ ܚܪܝܘ، ܘܥܠ ܗܕܐ ܓܥܘ ܥܡ ܠܘܬ ܡܫܝܚܐ، ܕܒܪܘܚܗ ܩܕܝܫܐ ܢܫܪܪ ܢܦܫܬܐ ܕܟܠܢ. ܐܡܝܢ. ܡܥܢܝܐ ܪܒܐ ܡܥܓܒܢܐ ܝܠܗ ܐܝܐ ܥܘܢܝܬܐ. ܘܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܥܪܘܒܬܐ ܕܐܡܝܪܢ ܕܐܫܬܐ ܕܝܗ ܕܘܟܪܢܐ ܕܐܢܝ ܩܕܝܫ̈ܐ ܘܕܝܪ̈ܝܐ. ܨܠܘܬܐ ܘܒܘܪܟܬܐ ܕܐܢܝ ܩܕܝܫ̈ܐ ܫܪܐ ܥܡܢ، ܒܨܠܘܬܐ ܒܣܡܝ ܟܠ ܡܪܥܐ، ܟܠ ܥܝܩܘܬܐ ܡܢ ܟܠ ܒܪܢܫܐ، ܘܡܕܥܪܝ ܠܝܕܥܬܐ ܕܡܫܝܚܐ ܘܠܬܝܒܘܬܐ ܐܢܝ ܕܝܢܐ ܪܚܩܐ ܡܢܗ ܘܕܠܐ ܝܕܥܝ ܠܗ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ، ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ ܐܢ ܡܪܢ ܝܗܒܠܢ ܚܝ̈ܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܕܝܪܝܐ ܐܘܓܝܢ. ܐܡܝܢ.